ສະຫວັດດີຈ້າ, ທີ່ເຫັນລຽງລາຍຢູ່ນີ້ກໍຄືເມລັດຜັກຫວານປ່າເນາະຈ້າ ທີ່ປ້າໜ້ອຍໄດ້ລົງເພາະໄວ້. ໃຊ້ຊາຍ ຊາຍທີ່ກໍ່ສ້າງນັ້ນລະຈ້າ, ຊາຍທີ່ເຮົາມາລ່ອນເອົາເສດຫີນ ເສດວັດສະດຸທີ່ມັນຕິດມາກັບຊາຍອອກ ໃຫ້ເຫຼືອແຕ່ຊາຍລ້ວນໆ ແລ້ວກໍມາເພາະເມລັດຜັກຫວານໄວ້ເນາະຈ້າ. ເມລັດຜັກຫວານປ່ານີ້ເຮົາກໍສັ່ງມາ ສັ່ງຊື້ເພິ່ນມາເນາະຈ້າ ມາເພາະ. ເຮັດຈັ່ງໃດແລກໆ ປ້າໜ້ອຍຈັ່ງເພາະເປັນແມ່ນບໍ່ຈ້າ? ປ້າໜ້ອຍກໍຮຽນຮູ້ເອົາຕາມອັນສື່ຕ່າງໆລະຈ້າ, ເພາະວ່າປ້າໜ້ອຍຄິດວ່າ ຜັກຫວານນີ້ໜ້າຈະເປັນພືດທີ່ຕອບໂຈດສຳລັບເຮົາທີ່ຄືນຖິ່ນຄືນມາຢູ່ບ້ານ. ມັນອາດຈະໄດ້ຜົນຍືນຍາວ ຖ້າເຮົາປູກໄດ້ ແລ້ວກໍຈະໄດ້ກິນໄດ້ໃຊ້ ໄດ້ເປັນພືດຫຼັກໃຫ້ເຮົາໄດ້ເນາະຄ່ະ. ປ້າໜ້ອຍຄິດຫວັງໄວ້ເນາະຄ່ະ. ມີການເພາະເມລັດຂອງຜັກຫວານທີ່ປ້າໜ້ອຍເພາະໃສ່ຊາຍໄວ້ ເຂົາກໍຈະງອກລາກແບບນີ້ເລີຍຈ້າ. ງອກລາກຂຶ້ນມາແບບນີ້ ເຮົາກໍຖອນອອກຈາກຊາຍ ແງະອອກຈາກຊາຍມາລ້າງ ລ້າງນ້ຳສະອາດເນາະຈ້າ ແລ້ວກໍຈະເອົາໄປ ນຳໄປປູກ ໄປເໜັບນະຄະ. ບາງອັນກໍຈະງອກຍາວ ບາງອັນກໍຈະງອກສັ້ນ ແລ້ວແຕ່ເມລັດທີ່ສົມບູນມາແຄ່ໃດເນາະຈ້າ. ອັນນີ້ງອກໄດ້ສວຍງາມມາກເລີຍຈ້າ. ລອບນີ້ປ້າໜ້ອຍຄິດວ່າ ເຂົາອອກມາໄດ້ສວຍງາມເລີຍ, ລາກຂອງເຂົາສົມບູນມາກເລີຍຈ້າ, ສວຍງາມ. ຄິດວ່າຄົງຈະໄດ້ຜົນເນາະຄະ. ເປັນກ້າວແລກທີ່ປ້າໜ້ອຍມາເລີ່ມເຮັດ ເລີ່ມລົງ, ຄິດວ່າມັນຊິເປັນໄປໄດ້ບໍ່ໃນຄວາມຝັນຂອງເຮົາເນາະຄະ. ເພາະວ່າເຮົາກໍບໍ່ໄດ້ຄວາມຮູ້ມາຈາກໃສ, ສຶກສາເອົາຕາມສື່ເນາະຈ້າ. ຄິດວ່າຢາກປູກຜັກຫວານ ກໍສຶກສາເອົາຕາມສື່. ບາງອັນກໍຈະງອກສອງລາກເດ້ຄ່ະນີ້, ບາງອັນກໍຈະງອກແຄ່ລາກດຽວ, ແຕ່ກໍສົມບູນຄືກັນທຸກລາກ, ແຕ່ຈະມີສອງລາກ ແລະ ລາກດຽວ. ເຮົາກໍຕອກຫຼັກລົງໄປເນາະຄ່ະ, ຕອກເຫຼັກ ຕອກຫຍັງກໍໄດ້ຈ້າ, ຊິໃຫ້ມັນເປັນຮູ ພໍທີ່ຈະຢ່ອນລາກຂອງຜັກຫວານປ່າລົງໄປໄດ້ນະຈ້າ. ຄືການຕອກນຳຮ່ອງໃຫ້ເຂົາຢ່າງລາກລົງໄປໄດ້ສະດວກນັ້ນລະຈ້າ. ຢ່ອນລາກລົງໄປໃນດິນ, ເຮົາກໍບີບໃຫ້ແໜ້ນຕົງທີ່ໂຄນລາກນະ, ແຕ່ຢ່າໃຫ້ມິດເມລັດເນາະຄ່ະເນາະ, ເພາະຊ່ວງເມລັດນີ້ ຄືທີ່ເຂົາຈະງອກໃບແລກຂຶ້ນມາເນາະຄ່ະ. ອັນນີ້ກະບອກໄມ້ໄຜ່ທີ່ເຮົາຕຽມໄວ້ ເພື່ອທີ່ປ້ອງກັນຈະບໍ່ໃຫ້ອີ່ຫຍັງມາທຳລາຍເມລັດເຮົາກ່ອນທີ່ເຂົາຊິງອກຕົ້ນ. ນີ້ຈ້າ, ພໍງອກໄດ້ 2-3 ອາທິດກໍຈະຂຶ້ນແບບນີ້ຈ້າ, ມີຕົ້ນມີໃບຂຶ້ນມາລະຈ້າ. ປະສົບຜົນສຳເລັດໃນການງອກນະຄະ ປະມານນີ້ຄິດວ່າ. ແຕ່ຈະຕ້ອງດູແລວ່າເຂົາຈະໂຕບໍ່. ປ້າໜ້ອຍດູແລມາຈົນເຂົາໂຕໄດ້ 2 ປີກວ່າເຂົ້າມາ, ເຂົາກໍໂຕເຕັມທີ່ເດ້ຈ້າ, 2-3 ປີນີ້ ຕາມໄລຍະທີ່ປ້າໜ້ອຍຂຶ້ນມາຢູ່ບ້ານນະຈ້າ. ອັນນີ້ຄືເປັນໄມ້ຕະຂົບທີ່ເປັນພີ່ລ້ຽງທີ່ປ້າໜ້ອຍປູກໄວ້ກ່ອນໄວ້ ເພື່ອທີ່ຈະເປັນພີ່ລ້ຽງໃຫ້ເຂົາ. ເຂົາກໍຈະເລີນເຕີບໂຕໄວ ໄວກວ່າຜັກຫວານອີກຈ້າ. ພີ່ລ້ຽງ ເຮົາຈະຄອຍຕັດກິ່ງງ່າສາຂາບໍ່ໃຫ້ເຂົາປົກຄຸມຈົນແສງແດດລົງບໍ່ເຖິງຜັກຫວານເນາະຄ່ະເນາະ. ແຕ່ຖ້າຕັດປ່ຽນເລີຍ ຜັກຫວານບໍ່ມີລົ້ມລຳໄລ ກໍຈະບໍ່ໂຕຄືກັນເດ້ຈ້າ. ການດູແລຮັກສາຄ່ອນຂ້າງຊິລະອຽດ ແລ້ວກໍດູແລໃກ້ຊິດເຕີບນະຈ້າ ຈັ່ງຊິໃຫຍ່ ປະມານນີ້ຈ້າ. ກະທີ່ສວນປ້າໜ້ອຍລົງໃນມື້ນັ້ນ ເຕີບໂຕມາໄດ້ປະມານນີ້ລະຈ້າ. ໄດ້ເກັບ ໄດ້ກິນ ໄດ້ໃຊ້ບ້າງແລ້ວ, ແຕ່ກໍຍັງບໍ່ທັນໄດ້ເຕັມທີ່ ເພາະລຳຕົ້ນ ຫຼື ຄວາມແຂງແຮງຂອງເຂົາຍັງບໍ່ທັນໄດ້ເຕັມທີ່. ເຮົາກໍຕັດແຕ່ງກິ່ງຍັງບໍ່ທັນໄດ້ເຍອະ, ແຄ່ລິດລອນໃບນິດໜ້ອຍ ເພື່ອທີ່ຈະແຕກຍອດແຕກຫຍັງ ໄດ້ກິນໄດ້ໃຊ້ບ້າງເນາະຈ້າ, ແຕ່ກໍຍັງທັນເຕັມທີ່ເນາະຈ້າ. ດູແລກັນໄປນີ້ແຫຼະຈ້າ, ການປູກຜັກຫວານປ່າ ການທີ່ເລືອກພັນພືດທີ່ຈະເຂົ້າມາຢູ່ໃນທີ່ຂອງເຮົາ ສ້າງແຫຼ່ງອາຫານ ສ້າງລາຍໄດ້ເພື່ອທີ່ຈະລ້ຽງຊີບເຮົາໄດ້ ກໍຄິດວ່າປ້າໜ້ອຍເລືອກເຂົ້າມາຜັກໃນສວນ ໃນຫົວນາ ໃນທີ່ຕົວເອງຫຼັງບ້ານ ດ້ວຍຜັກຫວານປ່າເນາະຈ້າ. ຄິດວ່າຕອບໂຈດໄດ້ຢູ່ເດີຈ້າ, ຜູ້ໃດຢາກເຮັດຢາກລອງກໍລອງເບິ່ງເດີຈ້າ, ບໍ່ຜິດຫວັງດອກຈ້າ, ດູແລຮັກສາໄດ້ຈ້າ. ເພາະຜັກຫວານເປັນພືດໄມ້ທີ່ອາຍຸ 100 ປີເດີຈ້າ, ເປັນຊົ່ວລູກຊົ່ວຫຼານເລີຍໄດ້ພຸ້ນລະຈ້າ, ກິນໃຊ້ໄດ້ຍາວນານ ຊົ່ວລູກຊົ່ວຫຼານ, ຕອບໂຈດເຮົາໄດ້ຢູ່ເດ້ຈ້າ. ຖ້າຜູ້ໃດຊອບ ຜູ້ໃດມັກກໍລອງເບິ່ງເດີຈ້າ, ບໍ່ຜິດຫວັງດອກຈ້າ.